ແລ້ວແກ້ງຂາຍຂໍ້ມູນນະຄັບ ຂອງຄົນໄທນະຄັບ ໃຫ້ສະແກມເມີ. ມັນຂາຍຈັກບາດຂໍ້ມູນນະ? ໝູ່ເຮົາເຈົ້າຂ້ອຍນີ້ ຂໍ້ມູນທຸກສິ່ງທຸກຢ່າງ 3 ບາດ 3 ບາດ. ຖ້າແມ່ນຂ້າລາຊະການລະດັບໃຫຍ່ໆແດ່ ແບບເປ້ງໆແດ່ ແບບມີອັນຈະກິນນະ 10 ບາດ. ແຕ່ມັນຫຼາຍເດ້ ມັນມີຂໍ້ມູນຢູ່ 9 ລ້ານ 9 ລ້ານພຸ້ນ 9 ລ້ານພຸ້ນ. ໝໍນີ້ຜູ້ດຽວນີ້ ເຄືອຂ່າຍໝໍນີ້ ຂາຍໃຫ້ສະແກມເມີປະເທດຂະເໝນຫັ້ນລະ. ລອງເບິ່ງ 3 ບາດຄູນ 9 ເທົ່າໃດ? ແຕ່ສ່ວນມາກມັນບໍ່ເອົາດອກ ປະຊາຊົນຄົນທຳມະດານີ້ ມັນເອົາຄົນທີ່ມີເງິນ. ສ່ວນມາກຂ້າລາຊະການ ພວກມົງ ພວກໝໍ ພວກມີຕຳແໜ່ງ. ສ່ວນມາກຂ້າລາຊະການກະສຽນມັນມັກແທ້ໆ 10 ບາດ. ຜູ້ໃດມີເງິນຝາກຫຼາຍໆແດ່ 10 ບາດ. ມັນມີຂໍ້ມູນເບິດທຸກຢ່າງເດ້ ບັດປະຊາຊົນເອີຍ ອີເມວ ທີ່ຢູ່ ມີເບິດ ມີເບິດທຸກຢ່າງ. ມັນຂາຍໄດ້ອີ່ຫຼີພີ່ນ້ອງເອີຍ. ໂອ້ ຕາໜ່າຍຄັກ.